ກູ້ໄພໄທບໍ່ລໍຊ້າ ເດີນທາງຮອດໜ້າຖ້ຳ ເມື່ອຍສ່ຳໃດ ປ່ຽນຊຸດລຸຍເຂົ້າໄປສຳຫຼວດທາງເຂົ້າ. ບອກເລີຍວ່າງານນີ້ໂຄດໂຫດໂຄດຫີນ, ແຕ່ວ່າເປັນຄັ້ງແລກທີ່ຖືກເປີດເຜີຍເສັ້ນທາງເຂົ້າຖ້ຳເພື່ອຈະໄປຊ່ວຍເຫຼືອ ວ່າມັນຄັບແຄບຂະໜາດໃດ. ຜູ້ໃດບໍ່ມັກໝ່ອງຄັບໝ່ອງແຄບ ບ່ອນມືດ ຢ່າສູ່ເບິ່ງເປັນອັນຂາດ. ສະບາຍດີ FC ແຟນຄລັບທຸກໆທ່ານກໍແລ້ວກັນ. ຈະພາທຸກຄົນໄປຕິດຕາມຢ່າງໃກ້ຊິດທຸກຝີກ້າວ ທີ່ທີມງານກູ້ໄພໄທລາວຮ່ວມແຮງຮ່ວມໃຈກັນ ມຸ່ງໜ້າເຂົ້າສູ່ໄຊສົມບູນ. ທັງເຈົ້າແຂວງມາຕ້ອນຮັບ ມາຢືນຄຽງຂ້າງ ພ້ອມທີ່ຈະສູ້ກັບກູ້ໄພໄທລາວ. ກະທີແລກກະຄິດວ່າເຂົາເຈົ້າຈະພາກັນພັກຜ່ອນກ່ອນ ມື້ອື່ນຈຶ່ງຈະດຳເນີນການ, ແຕ່ວ່າທີມງານກູ້ໄພຂອງໄທສະປິຣິດສູງ, ມີຄວາມເປັນມືອາຊີບ. ຊີວິດຂອງຄົນຕິດໃນຖ້ຳ 5 ມື້ແລ້ວ ມັນມີຄວາມສຳຄັນກວ່າ, ເມື່ອຍຂະໜາດໃດກະບໍ່ພັກ, ປ່ຽນຊຸດຕິດກ້ອງ ມຸດລົງໄປໃນທໍ່ ມຸດລົງໄປໃນປາກຖ້ຳ ກວ້າງ 4 ເຖິງ 60 ເຊັນຕີແມັດເທົ່ານັ້ນ. ມຸດເຂົ້າໄປຖ່າຍທອດເປັນວິດີໂອໃຫ້ພວກເຮົາໄດ້ເຫັນທັງສອງຟາກຝັ່ງແມ່ນ້ຳຂອງ. ບອກເລີຍວ່າ ໂອ້ ຂະໜາດຂ້ອຍເບິ່ງນອກຈໍ ຂ້ອຍຍັງຫົວໃຈສັ່ນວຶບໆ ເພາະບໍ່ມັກທີ່ຄັບທີ່ແຄບ. ແຕ່ອັນນີ້ເຂົາເຈົ້າໄປສຳຫຼວດ ມີບາງໝ່ອງບາງທີ່ກະມຸດນ້ຳລອດລົງໄປ, ທ່ານຜູ້ຊົມ FC ແຟນຄລັບ. ແລ້ວກະເຮົາຈະສັງເກດເຫັນມີສາຍຟືນສາຍໄຟ ມີທໍ່ອາກາດ. ສະຫຼຸບລວມແລ້ວນີ້ ໝ່ອງນີ້ນີ້ໜ້າຈະມີການທຳການທຳງານຂຸດຄົ້ນຄຳນີ້ ໜ້າຈະດົນແລ້ວ ທ່ານຜູ້ຊົມເອີຍ. ສຳຄັນຄືຄົນຢູ່ທາງຂ້າງໃນມັນເປັນຈັ່ງໃດ, ແລ້ວການສຳຫຼວດຄັ້ງນີ້ນີ້ບໍ່ສາມາດທະລຸຮອດຖ້ຳໂຖງໃຫຍ່ໄດ້, ພາກັນກັບເຂົ້າມາລາຍງານສະພາບການກ່ອນ. ເຫດການມັນຈະເປັນໄປແນວໃດ ໃຫ້ທຸກຄົນໄປຊົມຄລິບເຫຼົ່ານີ້ສາກ່ອນ ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ. ໄປຊົມພ້ອມໆກັນເລີຍ. ໄປກ່ອນເລີຍ ໄປກ່ອນ ໂຖງໃຫຍ່ເດີ. ປະມານຢູ່ 30 ແມັດຕິ ມັນລຸກນີ້ໄປເນາະ. ປະມານ 30 ແມັດນີ້ກໍຮອດໂຖງໃຫຍ່. ເສີ່ຍງມາກເລີຍ. ມຸດໄປເລີຍ. ມາ. ເລັກມາ. ນີ້ແຫຼະ ມັນກໍມາເປັນໂຖງໃຫຍ່ຕົງນີ້ແຫຼະ. ມັນເປັນໂຖງໃຫຍ່ຕົງນີ້ ແລ້ວໄປໄຫນຕໍ່ທີນີ້? ເດີນໄປອີກນິດໜຶ່ງ. จุดที่หนึ่งขึ้นมาหนึ่งคน ນ້ຳ ນ້ຳ. ຂຶ້ນມາອີກໜຶ່ງ ດ້ານລ່າງເຫຼືອกี่คนครับ พี่ ข้างล่างเหลือ ເພື່ອອະໄລ? ຊາດແບັດໃຫ້ໜ່ອຍ. ມາ ທີ່ຊາດແບັດນະ ຢາກໃຫ້ທຸກຄົນຄິດໃກ້ຫຼາຍ ນ້ຳຂຶ້ນ ໄດ້ແລ້ວຄັບ. ອໍ ສະແດງວ່າຖືກນ້ຳແລ້ວໃຊ່ໄໝ? ເຂົາບອກວ່າມັນຂຶ້ນຢູ່. ເຂົາ ໄປເຫັນດ້ວຍກັນນີ້ແຫຼະ ນ້ຳມັນຂຶ້ນ. ອໍ ຄືຜູກເຊືອກພໍດີ ໄປເລີຍເຊືອກໄປອີກ ເພາະວ່າຕອນເຂົາຜູກເຊືອກນີ້ ໄປເຖິງຈຸດທີ່ ແຕ່ເຊືອກເຂົາມຸດນ້ຳລົງໄປກ່ອນ ນ້ຳໄປກ່ອນ ດຽວດູວິດີໂອດີກວ່າ ເອົາໂຫຼດເຂົ້າ ເອົາກ້ອງພີ່ອະ. 2 ນາທີຫຼືເປົ່າ? ເພາະວ່າມັນ ຕົງນັ້ນມັນນ້ຳ ມັນຕ້ອງໄດ້ມຸດນ້ຳເຂົ້າໄປ ກໍເລີຍເອົາໄວ້ດ້ານນອກ. ໂອເຄ ມັນເຂົ້າ ໂອເຄ ໂອເຄ ໄດ້ ຂອບຄຸນຄັບ. ຕົງນີ້ມັນເປັນໂພງ ເຮົາດີໄດໂບ ຫາທາງໄວ້ຂ້າງບົນໃຊ່ໄໝພີ່? ໄມ່ໄດ້ ແຕ່ເນີ້ຍ ຮຽບຮ້ອຍໄປແລ້ວ. ເອົາໂທລະສັບໄປດ້ວຍ 17 ໂປຣແມັກ ພັງ ໄມ່ເປັນໄລ. ອັນນີ້ມັນໄດ້ກີ່ແມັດ? ສະຫຼຸບໄປ ເຂົ້າໄປກີ່ແມັດແລ້ວພີ່? ນີ້ເຫຼືອທີ່ມັນແຄບໆ ແລ້ວມັນບາດ. ໃຊ່ ມັນຈະເປັນລັກສະນະ ກະເທາະໄດ້ ໄດ້ ອັນນີ້ໄອ້ທໍ່ສູບນ້ຳເຂົາບໍ່ຄັບ? ບ່ອນວາງໄດຈຸດທີສອງ ວາງໄດຈຸດທີສອງມັນຄືນີ້ ບໍ່ຕ້ອງປ້ຳນ້ຳບໍ່? ອັນນີ້ຄືຕົວນີ້ນະ ເຮົາໃຊ້ໄຟດູດບໍ່? ໃຊ້ສາຍໄຟບໍ່? ສາຍໄຟລາຍສຸດ ສາຍຂາວ ສາຍໄຟເປັນເປັນຫ່ວງ ເຮົາໄປຢຽບສາຍໄຟຖືກຫີນຖືກຫຍັງນີ້ນະ ເປັນຫ່ວງເປັນຫ່ວງ ເນາະ ເວລາເຮັດວຽກ. ນີ້ເຫຼືອທີ່ມັນແຄບໆ ແລ້ວມັນບາດ. ໃຊ່ ມັນຈະເປັນລັກສະນະ ກະເທາະໄດ້ ໄດ້ ອັນນີ້ໄອ້ທໍ່ສູບນ້ຳເຂົາບໍ່ຄັບ? ບ່ອນວາງໄດຈຸດທີສອງ ວາງໄດຈຸດທີສອງມັນຄືນີ້ ບໍ່ຕ້ອງປ້ຳນ້ຳບໍ່? ອັນນີ້ຄືຕົວນີ້ນະ ເຮົາໃຊ້ໄຟດູດບໍ່? ໃຊ້ສາຍໄຟບໍ່? ສາຍໄຟລາຍສຸດ ສາຍຂາວ ສາຍໄຟເປັນເປັນຫ່ວງ ເຮົາໄປຢຽບສາຍໄຟຖືກຫີນຖືກຫຍັງນີ້ນະ ເປັນຫ່ວງເປັນຫ່ວງ ເນາະ ເວລາເຮັດວຽກ. ເຫັນບໍ່ທຸກຄົນ? ຄັນກໍລະນີວ່າທາງກູ້ໄພໄທບໍ່ມານີ້ ພວກເຮົາກໍຍັງບໍ່ທັນເຫັນຊ້ຳວ່າປາກເຂົ້າຖ້ຳ ຮູຖ້ຳມັນເປັນແນວໃດ. ໄດ້ຍິນແຕ່ວ່າກວ້າງ 60 ເຊັນ 60 ເຊັນ ແຕ່ເຮົາກໍບໍ່ມີ ເຮົາກໍບໍ່ຮູ້ ທີມງານທາງຝ່າຍລາວກໍບໍ່ມີຜູ້ໃດລົງໄປລະຖ່າຍທອດມາ ດ້ວຍຄວາມວ່າເຄື່ອງໄມ້ເຄື່ອງມືເຮົາອາດຈະບໍ່ມີພຽງພ້ອມ ທ່ານຜູ້ຊົມ FC ແຟນຄລັບ. ແລ້ວກະທັງອ້າຍປອນເພິ່ນກະໄອໂຟນ 17 ລຸຍນ້ຳເຂົ້າໄປ ບໍ່ຮູ້ວ່າພັງຫຼືບໍ່ພັງ ຄືວ່າເຫັນໝ່ອງກ້ອງຖ່າຍຮູບແຕກ ຫຼືວ່າຈັ່ງໃດທ່ານຜູ້ຊົມ. ຄັນວ່າກ້ອງບໍ່ແຕກ ເຄສບໍ່ແຕກນີ້ກໍບໍ່ພັງ ເພາະວ່າໄອໂຟນມັນກັນນ້ຳໄດ້ຢູ່ແລ້ວ. ລຸຍຂະໜາດໃດພວກເຈົ້າເອີຍ! ແລ້ວມື້ຄືນນີ້ເຂົາເຈົ້າຊິພາກັນພັກ ເຂົາເຈົ້າຊິພາກັນນອນຄືແນວໃດ? ມີອ້າຍນ້ອງກອງທັບຂອງພວກເຮົານີ້ເອົາເປສະໜາມເນາະ ເອົາເຕັນສະໜາມໄປກາງໃຫ້ພວກເພິ່ນ ຫຼືບໍ່ຈັ່ງໃດ? ແລ້ວຊິກິນເຂົ້າກິນນ້ຳຄືແນວໃດ? ທາງຝັ່ງລາວຂອງພວກເຮົານີ້ພາກັນຈັດກຽມອາຫົງອາຫານ ມີໂຮງຖອກໂຮງທານ ມີຮ້ານອາຫານໃດທີ່ຈະໄປສະໜັບສະໜູນຄືກັບຕອນໝູປ່າຕິດຖ້ຳຫຼືບໍ່? ທ່ານຜູ້ຊົມ FC ແຟນຄລັບ ເຮົາກໍຕ້ອງມາຕິດຕາມເບິ່ງວ່າມື້ອື່ນນີ້ ຄັນກໍລະນີວ່າກະແສໂຊຊຽວພາກັນລາຍງານຂ່າວ ຜູ້ທີ່ມີເງິນມີຄຳ ພໍ່ຄ້າຊາວຂາຍທາງອອນລາຍເຂົາເຈົ້າເຫັນ ຂ້ອຍເຊື່ອວ່າມັນໜ້າຈະມີເນາະ ຄົນເຂົ້າໄປສະໜັບສະໜູນຊັບພອດ. ແມ່ນຢູ່ວ່າເຂົາເຈົ້າມານີ້ນະ ອາດຈະມີການກະກຽມເອົາຫົງອາຫານມາໄດ້ ແຕ່ວ່າພວກເຈົ້າ ມັນໄດ້ໃຊ້ເວລາລະດູຝົນນະ ມັນບໍ່ສາມາດເວົ້າໄດ້ວ່າສອງສາມມື້ມັນຈະຄົ້ນພົບ ມັນຈະສາມາດຊ່ວຍເຫຼືອອອກມາໄດ້. ຄືທີມໝູປ່າຕອນສະໄໝໝູປ່າຕິດຖ້ຳ ໄດ້ຍິນວ່າເປັນເດືອນສອງເດືອນແມ່ນບໍ່ລະ? ໂຕລາວເຮົາຄືກັນ ຄັນວ່າຝົນບໍ່ເຊົາຕົກນີ້ກະ ຫ້ວຍ ຄັນຝົນຍັງຕົກຕິດຕໍ່ກັນ ອາດຈະແກ່ຍາວໃດ ຈາກ 5 ມື້ກາຍເປັນ 10 ມື້ກາຍເປັນເດືອນເດ້ທ່ານຜູ້ຊົມ. ແລ້ວບັດນີ້ຄົນທີ່ຢູ່ທາງໃນມັນຂາດອາຫົງອາຫານ ຈະຢູ່ລອດຮອດມື້ໃດ? ສະນັ້ນ ຕ້ອງຫາວິທີໃຫ້ມັນໄວທີ່ສຸດ ໄປຄົ້ນເຈີເຂົາ ແລະຕ້ອງວາງແຜນເອົາເຂົາອອກມາໃຫ້ມັນໄດ້ທ່ານຜູ້ຊົມ. ອັນນີ້ຄືຄວາມຄືບໜ້າລ່າສຸດ ກູ້ໄພໄທລາວຊ່ວຍເຫຼືອຄົນຕິດຖ້ຳເຈັດຄົນ ຍັງບໍ່ຮູ້ຊະຕາກຳ. ໄດ້ແຕ່ສຳຫຼວດພື້ນທີ່ຮູທາງເຂົ້າສ່ວນໜຶ່ງເທົ່ານັ້ນ. ກໍຝາກທຸກຄົນກົດໄລກົດແຊໄປຫຼາຍໆ ເພື່ອສົ່ງກຳລັງແຮງໃຈໄປໃຫ້ກູ້ໄພໄທລາວ ຢູ່ທີ່ໄຊສົມບູນ ເມືອງລ່ອງແຈ້ງ. ສຳລັບຄລິບນີ້ລາທ່ານຜູ້ຊົມໄປກ່ອນ. ສະບາຍດີ.